ܓܫܩܢ̈ܐ ܡܘܚܒ̈ܐ ܕܐܫܘܪ ܣܐܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܡܕܒܪܢܐ ܕܐܫܘܪ ܣܐܬ ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪ ܣܐܬ ܓܘ ܟܠܗ ܐܘܣܬܪܠܝܐ ܘܢܝܘܙܝܠܢܕ ܘܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ ܪܝܓܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ. ܩܕܡܬܐ ܕܫܒܬܐ 11 ܒܬܫܪܝܢ ܩܕܡܝܐ، ܝܥܢܝ ܬܫܪܝܢ ܩܕܡܝܐ 2014، 11 ܒܐܟܬܘܒܪ 2014. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܗܘܐ ܠܗ ܡܢܕܪܫ ܩܬܘܟܘܢ ܚܝܐ ܠܐܟܐ ܡܢ ܣܬܘܕܝܘ ܕܝܢ ܡܢ ܡܕܝܢܬܐ ܩܢܛܪܘܢ ܓܘ ܣܝܕܢܝ، ܘܩܕܡ ܕܐܙܠܢ ܩܐ ܟܡܐ ܝܘܡܢ̈ܐ ܒܬ ܗܘܢ ܠܒܕܪ ܡܢ ܐܘܣܬܪܠܝܐ، ܚܪܬܐ ܡܢܕܪܫ ܒܕܝܪܢ ܩܐ ܚܕ ܚܙܘܩܝܐ ܐܚܪܢܐ. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܚܕܟܡܐ ܬܘܢܝ ܠܝ ܫܒܬܐ ܕܥܒܪ ܡܬܘܝܚ ܟܡܐ ܝܘܡܢ̈ܐ ܝܠܕ̈ܐ ܕܐܫܘܪ ܣܐܬ ܡܬܘܝܐ ܝܢܐ ܠinternet ܕܪܢܓ، ܐܝܢܐ ܗܠ ܒܚܙܝܐ ܝܬܘܢ. ܘܒܢܝ̈ ܐܘܡܬܝ، ܓܘ ܕܐܗܐ ܚܘܪܙܐ ܐܢܐ ܒܘܬ ܐܝܟܢܝܘܬܐ ܕܥܝܪܩ ܒܚܙܝܐ ܝܬܘܢ، ܘܒܚܝܠܘ̈ܬܐ ܕܐܢܝ ܕܣܘܢܝ̈ܐ ܕܐܝܣܝܠ ܓܘ ܣܘܪܝܐ ܘܓܘ ܥܝܪܩ ܓܢܗ ܘܓܘ ܡܕܢܚܐ ܡܨܥܝܐ ܟܠܢܐܝܬ، ܟܡܐ ܚܠܘܢܐ ܝܢܐ، ܟܡܐ ܐܝܬܠܗܘܢ ܣܢܕܢ̈ܐ ܐܬܪ̈ܘܬܐ ܡܫܠܡܢ̈ܐ ܚܘܬܐ ܚܘܬܐ ܗܝܘܪܐ ܝܢܐ. ܘܒܢܝ̈ ܐܘܡܬܝ، ܐܗܐ ܕܐܟܝ ܬܘܢܝܢ، ܕܠܐ ܒܚܒܪܐ ܕܘܫܢܓܛܢ ܘܠܢܕܢ ܘܕܘܟܢ̈ܐ ܐܚܪ̈ܢܐ، ܐܢܐ ܠܐ ܓܘܓܝ ܗܘܘ. ܐܝܬ ܗܘܐ ܚܕܐ ܓܘܫܬܐ ܓܪܓ ܐܢܐ، ܐܦܢ ܕܚܕܟܡܐ ܡܢ ܕܐܢܐ ܓܠܝܘܢ̈ܐ ܕܐܢܐ ܐܬܪ̈ܘܬܐ ܦܪܝܡܐ ܠܗܘܢ، ܐܝܢܐ ܒܥܝܢ ܝܕܥܝܬܘܢ ܩܕ ܐܝܕܐ ܕܓܢܗ ܐܡܪܝܟܐ ܓܘ ܕܐܢܐ ܝܠܗ، ܓܘ ܕܐܗܐ ܛܠܬܐ ܡܝܬܐ ܘܒܕܐܗܐ ܣܘܪܗܒܐ ܦܫܛܝ ܠܩܕܡܐ. ܐܘܦ ܙܐ ܓܡܥܬܐ ܓܘ ܘܫܢܓܛܢ ܘܐܘܦ ܙܐ ܓܘ ܬܘܪܟܝܐ، ܐܝܬ ܗܘܐ ܓܡܥܝܬ̈ܐ ܕܫܩܠܢ ܫܘܦܐ ܒܝܠ ܕܐܟܝ ܬܘܪܟܝܐ ܡܨܝܐ ܗܝܪܢܝ ܘܫܕܪܢܝ ܦܠܫ̈ܐ ܩܐ ܛܘܦܣܐ، ܦܪܝܫܐܝܬ ܡܚܪܕܝܬܐ ܕܐܗܐ ܡܕܝܢܬܐ ܥܬܝܩܬܐ ܐܬܘܪܝܬܐ ܕܩܘܪܕܝܐ ܒܩܪܝܐ ܝܢܐ ܟܒܢܐ، ܐܝܢܐ ܓܘ ܓܪܒܝܐ ܡܕܢܚܐ ܕܣܘܪܝܐ. ܐܗܐ ܡܕܝܢܬܐ ܒܢܝ̈ ܐܘܡܬܝ ܪܒܐ ܩܘܪܕܝܐ ܓܘܗ ܠܝܬܢ، ܘܬܫܥܝܬܢܐܝܬ ܐܫܘܪܝܐ ܝܠܗ، ܐܝܢܐ ܒܚܙܝܐ ܝܬܘܢ ܐܡܪܝܟܐ ܘܚܝܠܘ̈ܬܐ ܐܚܪ̈ܢܐ ܛܘܝܐ ܝܢܐ، ܒܙܘܕܐ ܐܢܐ ܐܬܪ̈ܘܬܐ ܡܫܠܡܢ̈ܐ ܕܪܝ ܠܗܘܢ ܒܘܝܕܠܐ، ܩܕ ܚܘܪܙܐ ܘܐܗܐ plan ܕܐܝܬܠܗܘܢ، ܐܗܐ ܬܪܡܝܬܐ ܕܝܢܐ ܡܘܪܝܙܐ ܩܐ ܡܕܢܚܐ ܡܨܥܝܐ ܚܕܬܐ، ܘܫܡܛܬܐ ܕܗܘ ܣܘܙܓܪܐ ܕܐܢܓܠܣܢܝܬܐ ܘܦܪܢܣܝܐ Sykes-Picot، ܦܝܫܝ ܫܡܝܛܐ ܘܡܝܬܝ ܩܐ ܛܘܦܣܐ ܚܕ ܡܢܕܝ ܗܕܟܐ ܫܡܐ ܕܐܣܠܡܝܘܬܐ، خلافة، ܘܩܐ ܬܘܪܟܝܐ ܐܚܪ̈ܢܐ ܡܢܕܪܫ system ܥܘܬܡܢܝܐ. ܘܐܢܝ ܟܠܗ ܨܠܡܢܝܬ̈ܐ ܝܢܐ ܓܘ ܕܐܗܐ ܕܘܢܝܐ ܕܐܕܝܘܡ ܠܐ ܗܘܝ، ܓܢܗ ܥܪ̈ܒܝܐ ܠܐ ܝܢܐ ܦܠܝܚܐ ܕܐܗܐ trick، ܐܕܝܘܡ ܐܝܬܠܗܘܢ ܩܘܪܒܐ ܕ22 ܐܬܪ̈ܘܬܐ، ܠܐ ܣܙܓܪܝܢܝ ܕܗܘܝܢܝ ܚܕ، ܘܒܠܟܐ ܕܚܕ ܬܪܝ ܬܠܬܐ ܬܚܘܒܐ ܕܟܡܐ ܐܬܪ̈ܘܬܐ ܒܝܠ ܕܐܢܐ ܐܬܪ̈ܘܬܐ ܐܝܟ ܣܘܪܝܐ، ܐܘܪܕܢ، ܥܝܪܩ، ܦܝܫܝ ܫܡܝܛܐ، ܘܒܝܕ ܗܕܟܐ ܓܘܓܝܬ̈ܐ ܕܣܘܢܝ̈ܐ، ܐܝܢܐ ܟܠܢܐܝܬ ܐܗܐ ܡܢܕܝ ܠܐ ܫܩܠ ܫܘܦܐ ܣܒܒ ܒܚܙܝܐ ܝܬܘܢ ܓܘ ܡܕܢܚܐ ܡܨܥܝܐ، ܣܡܐ ܙܘܕܐ ܕܐܢܐ ܬܪܡܝܬ̈ܐ ܒܚܙܝܐ ܝܬܘܢ، ܐܢܐ ܓܘܓܝܬ̈ܐ، ܐܢܐ ܩܪ̈ܒܐ ܦܝܫܐ ܝܢܐ pre-planned، ܝܥܢܝ ܩܕܡ ܥܕܢܐ ܦܝܫܐ ܝܢܐ ܡܘܪܝܙܐ ܘܬܘܚܡܢܐ ܥܠܗ ܘܨܘܚܨܝܐ ܓܘ ܘܫܢܓܛܢ، ܠܢܕܢ ܘܕܘܟܢ̈ܐ ܐܚܪ̈ܢܐ ܩܕܡ ܕܐܢܐ ܐܬܝ ܠܐܝܬܘܬܐ. ܗܠܒܬ ܒܢܝ̈ ܐܘܡܬܝ، ܡܢ ܚܘܒܪ̈ܐ ܬܒܝܠܝ̈ܐ ܡܘ ܡܨܢ، ܐܢܐ ܡܨܢ ܬܢܢ ܠܘܟܘܢ ܩܕ ܩܘܕܡܐ ܪܫ ܥܡܐ ܕܐܬܪܐ ܓܘܪܐ ܕܪܘܣܝܐ، ܦܫܛܐ ܝܠܗ ܩܐ، ܒܬ ܐܙܠ ܗܘܐ ܠܚܙܘܩܝܘ، ܝܥܢܝ ܡܚܠܝܬܐ، ܝܘܡܐ ܕܚܡܫܒܫܒܐ 16 ܒܝܪܚܐ، ܒܬ ܗܘܝܢܝ ܓܘ ܚܕ ܐܫܬܐ ܝܘܡܢ̈ܐ ܐܚܪ̈ܢܐ ܒܬ ܗܘܝܢܝ ܓܘ ܐܬܪܐ ܕܣܪܒܝܐ، ܬܡܐ ܒܬ ܗܘܝܢܝ ܘܣܚܒܪ ܗܘܐ ܠܒܠܪܘܣ. ܦܐ ܫܘܚܠܦ̈ܐ ܕܒܐܬܝܐ ܝܢܐ ܕܝܦܠܘܡܣܝ̈ܐ ܒܝܠ ܒܪܝܟܣ ܘܒܝܠ ܐܬܪ̈ܘܬܐ ܕܡܥܪܒܐ، ܘܚܘܫܐ ܐܡܪܝܟܐ، ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܐܘܦ ܐܢܝ ܓܘ pipeline ܝܢܐ، ܓܘ ܡܪܝܙܬܐ ܝܢܐ. ܐܘܦ ܙܐ ܡܕܒܪܢܐ ܕܪܘܣܝܐ ܒܐܬܝܐ ܝܠܗ ܩܐ ܕܐܗܐ forum ܕܐܢܝ ܕܐܩܘܢܘܡܝܐ ܕG20، ܐܬܪ̈ܘܬܐ ܚܝܠܢ̈ܐ، ܡܪܐ ܕܕܘܠܬܐ، ܩܕ ܒܬ ܩܛܪܢܝ ܓܘ ܒܪܝܙܒܢ ܓܘ ܟܘܝܢܙܠܢܕ، ܐܘܣܬܪܠܝܐ، ܓܘ ܢܘܒܡܒܪ، ܓܘ ܝܪܚܐ ܕܒܐܬܝܐ ܝܠܗ. ܒܢܝܡܬܝ، ܐܝܢܐ ܐܚܢܢ ܢܝܫܐ ܕܐܗܐ ܚܘܪܙܐ ܝܠܗ، ܘܥܡܐ ܐܫܘܪܝܐ ܗܠܐ ܕܐܟܝ ܕܓܢܢ ܙܐ ܒܣܦܪܐ ܝܘܚ ܠܕܐܗܐ ܣܝܩܘܡܐ ܩܐ ܐܗܐ ܠܘܡܕܐ ܐܫܘܪܝܐ ܕܝܬܝܒܐ ܝܠܗ ܡܘܪܘܚܐ ܓܘ ܛܘܟܝܘ، ܘܒܓܠܕܘܬܐ ܒܫܩܠ ܒܫܘܦܐ ܐܚܢܢ ܚܕ ܣܝܩܘܡܐ ܝܗܒܐ ܝܢܐ ܩܬܢ، ܐܝܢܐ ܗܠܐ ܠܐ ܝܘܢ ܒܓܠܝܐ ܘܗܠ confirmation ܚܪܬܐ ܐܬܝܢܝ، ܩܕ ܡܪܝܙܝܬ̈ܐ، ܩܕ ܓܢܝ ܕܐܟܝ ܕܦܠܛܢ ܟܡܐ ܝܘܡܢ̈ܐ ܠܐ ܝܘܢ ܠܐܟܐ، ܘܐܘܦ ܙܐ ܒܪܫܚܢ ܐܘܦ ܐܢܐ ܓܢܝ ܠܐܝܕܘܟܬܐ ܕܪܫ ܥܡܐ ܕܪܘܣܝܐ ܒܪܫܚܐ ܝܠܗ ܬܡܐ ܠܕܗܘ ܐܬܪܐ، ܝܥܢܝ 16 ܒܝܪܚܐ ܒܬ ܗܘܐ ܬܡܐ، ܘ17 ܙܐ ܐܢܐ ܙܐ ܒܬ ܗܘܢ ܬܡܐ، ܘܐܝܬܠܢ ܫܘܠܢ̈ܐ ܐܚܪ̈ܢܐ. ܒܢܝܡܬܝ، ܡܢ ܨܒܘܬܢ ܩܕܝܫܬܐ ܐܫܘܪܝܬܐ ܒܚܙܝܐ ܝܬܘܢ، ܒܪܒܐ ܐܝܬܢ ܓܘ ܕܐܗܐ ܬܚܡܢܬܐ ܝܢܐ، ܩܕ ܝܘܪܘܦ ܩܐ ܛܘܦܣܐ، ܐܘܣܬܪܠܝܐ ܝܢܐ، ܪܒܐ ܡܢ ܐܬܪ̈ܘܬܐ ܒܥܝܢܝ ܩܕ ܡܫܠܡܢܘܬܐ ܩܐ ܛܘܦܣܐ ܢܝܚܐ ܒܢܝܚܐ ܡܒܨܪܝ ܠܗ ܡܥܒܪܬܐ ܠܕܐܢܝ ܐܬܪ̈ܘܬܐ ܘܡܙܝܕܝ ܡܫܝܚܝ̈ܐ ܕܡܕܢܚܐ، ܩܕ ܓܪܕܝ ܠܗܘܢ ܡܢ ܡܕܢܚܐ. ܗܠܒܬ ܐܗܐ ܠܐ ܗܘܐ، ܐܗܐ ܡܢܕܝ ܠܐ ܫܩܠ ܫܘܦܐ. ܣܒܒ ܡܫܝܚܝ̈ܐ ܕܝܢܐ ܡܘܫܚܛܐ ܠܡܥܪܒܐ، ܓܢܝܗܝ ܒܝܢܐ ܡܘܫܚܛܐ ܝܢܐ، ܘܚܕ ܓܗܐ ܙܐ ܡܢ ܪܕܘܦܝܐ ܕܗܘܝܐ ܝܢܐ ܥܠܝܗܝ. ܐܝܢܐ ܐܚܢܢ ܐܫܘܪ̈ܝܐ، ܐܝܟ ܐܬܘܪ̈ܝܐ، ܐܚܢܢ ܓܢܢ ܠܐ ܝܘܚ ܐܚܟܝ ܡܫܝܚܝ̈ܐ ܒܬܘܕܝܬܐ، ܐܝܢܐ ܐܚܢܢ ܐܬܢܝܩܐܝܬ، ܬܘܚܡܐܝܬ، ܐܚܢܢ ܩܘܡܝܐܝܬ ܐܬܘܪ̈ܝܐ ܝܘܚ، ܬܫܥܝܬܢ ܥܬܝܩܬܐ ܝܠܗ، ܘܐܚܢܢ ܐܬܘܪ̈ܝܐ ܓܪܓ ܦܠܚܚ ܐܚܟܝ ܩܐ ܡܕܥܪܬܐ ܕܚܕ ܐܩܠܝܡܐ ܐܬܘܪܝܐ، ܐܕܝܐ ܝܠܗ minimum، ܐܝ ܒܘܫ ܒܨܘܪܬܐ، ܐܝܟ ܟܠ ܐܬܪ̈ܘܬܐ ܐܕܝܐ ܕܝܢܐ ܠܐ ܝܠܗ ܚܕ ܡܢܕܝ ܛܫܝܐ. ܘܒܢܝܡܬܝ ܐܚܢܢ ܓܘ AUIF، ܐܗܐ message ܡܘܡܛܝܘܚ، ܩܐ ܛܘܦܣܐ، ܓܢܗ ܪܘܣܢܝܐ، ܓܘܪ̈ܢܐ ܪܒܐ ܥܠܘܠ، ܝܕܥܝ ܒܘܬ ܨܒܘܬܢ ܡܘܕܝ ܝܠܗ، ܐܚܪܢܐ ܠܝܬ ܠܗ ܣܢܝܩܬܐ ܕܐܚܪܢܐ ܗܕܝ ܬܩܬܩܝ ܘܗܡܙܡܝ ܡܢܝܗܝ ܡܢ ܣܒܒ ܫܒܘܩ ܡܢ ܚܪܒܐ ܠܐ ܡܝܬܝ ܠܬܘܪܨܐ، ܐܘܦ ܐܨܠܐ ܕܐܚܢܢ ܡܘܬܒܚ ܩܐ ܐܘܪܣܢܝܐ، ܝܐ ܩܐ ܓܦܢܝܐ، ܝܐ ܩܐ ܕܘܟܢ̈ܐ ܐܚܪ̈ܢܐ، ܝܠܗ ܓܢܗ ܗܘ مطلب، ܛܠܒܬܐ ܒܘܫ ܓܘܪܬܐ ܕܥܡܐ ܐܫܘܪܝܐ ܒܣܦܪܐ ܝܠܗ ܥܠܘܗ. ܝܥܢܝ ܠܝܬܢ ܚܕ ܡܢܕܝ ܒܨܘܪܐ ܩܕ ܦܐܫ ܛܠܝܒܐ، ܘܠܐ ܝܠܗ ܐܚܟܝ ܕܐܚܢܢ ܛܠܒܚ ܒܢܝ̈ ܐܘܡܬܝ، ܐܘܦ ܙܐ ܓܪܓ ܐܚܢܢ ܫܠܫܚ. ܩܐ ܛܘܦܣܐ، ܫܘܠܛܢܐ ܕܥܝܪܩ ܒܢܝ̈ ܐܘܡܬܝ ܡܚܕܢܘܟܘܢ، ܕܡܝܩܪܐ ܗܝܕܪ العبادي، ܪܫ ܘܙܝܪ ܕܥܝܪܩ، ܓܘܘܒ ܠܗ ܩܬܢ ܐܝܟ AUIF، ܘܒܚܕܘܬܐ ܒܚܕܝܐ ܝܠܗ ܩܕ ܐܬܘܪ̈ܝܐ ܥܝܢܝܗܝ ܠܐܬܪܐ ܝܠܗ، ܠܕܝܪܬܐ ܝܠܗ، ܘܗܘܝ ܠܗܘܢ ܚܕ ܐܩܠܝܡܐ، ܘܠܐ ܝܠܗ ܒܚܙܝܐ ܚܕ ܕܪܩܘܒܠܘܬܐ ܕܐܩܠܝܡܐ، ܐܚܟܝ ܓܘ ܚܕ note ܡܢ ܡܟܬܒܗ ܓܢܗ ܐܗܐ ܟܬܒܐ ܒܐܬܝܐ ܝܠܗ، ܒܣܟܪܬܝܪܗ ܦܝܫܐ ܝܠܗ ܓܪܝܫܐ ܕܪܢܐ، ܐܡܪ ܠܗ ܓܘ ܟܬܒܗ، ܩܘܪܒܐ ܕ14 ܓܪ̈ܓܐ ܝܠܗ ܐܗܐ ܟܬܒܐ، ܐܡܪ ܠܗ ܩܕ ܐܬܘܪ̈ܝܐ ܒܘܫ ܙܘܕܐ ܓܪܓ ܗܘܝ active ܙܐ، ܡܚܙܝ ܩܐ ܥܡܐ ܕܡܕܢܚܐ ܘܥܡܐ ܕܥܝܪܩ ܐܘܦ ܐܢܝ ܝܢܐ active، ܠܐ ܐܚܟܝ ܓܘ ܦܘܠܝܛܝܩܐ ܕܥܝܪܩ ܚܕܬܐ، ܐܝܢܐ ܗܘܝ ܠܗܘܢ ܐܩܠܝܡܐ ܙܐ ܗܘܝ ܠܗܘܢ ܗܘܐ ܒܪܝܟܐ، ܐܚܢܢ ܓܘ ܒܓܕܕ ܐܡܪ ܠܗ ܠܕܐܗܐ ܡܢܕܝ ܦܠܚܚ، ܐܝܢܐ ܐܘܦ ܙܐ ܐܬܘܪ̈ܝܐ ܓܪܓ ܥܒܕܝ ܬܪܡܝܬܐ ܓܘܪܐ ܗܠ ܓܘ ܐܬܪܐ ܓܢܗ، ܗܘܝ ܫܪ̈ܝܟܐ ܓܘ ܐܬܪܐ ܘܦܠܚܝ ܢܐ. ܒܢܝ̈ ܐܘܡܬܝ، ܝܥܢܝ، ܒܚܦܨ ܠܗ ܐܡܪ ܠܗ، ܘܒܠܟܐ ܕܐܗܐ ܡܢܕܝ ܕܘܙ ܝܠܗ، ܡܢ ܣܒܒ ܐܬܘܪ̈ܝܐ ܕܝܢ ܐܚܟܝ ܦܝܫܐ ܝܢܐ ܥܓܙ̈ܐ ܘܡܘܪܩܐ، ܐܝܬ ܗܘܐ ܚܕܟܡܐ ܕܟܬܘܪ̈ܐ ܘܝܢܐ ܡܢܬܝܢ̈ܐ، ܚܕܟܡܐ ܥܒܝܪܐ ܝܢܐ ܓܘ ܦܘܠܝܛܝܩܐ، ܡܛܝܬܐ ܝܠܗ ܐܝܕܝܗܝ ܠܚܕ ܕܘܠܬܐ، ܐܝܢܐ ܠܐ ܝܢܐ ܒܐܝܕܝܗܝ ܫܘܠܢ̈ܐ ܦܝܫܢ̈ܐ ܓܘܪ̈ܐ ܩܕ ܦܝܫܝ ܚܙܝܐ ܓܘ 30 ܡܠܝܘܢ̈ܐ ܥܡܐ ܕܥܝܪܩ ܝܐ ܫܒܒ̈ܐ ܕܬܘܪܟܝܐ ܚܙܝܐ ܠܗ، ܐܝܪܢ ܚܙܐ، ܩܕ ܥܒܕܝ ܫܘܠܢ̈ܐ ܕscientific ܚܝܠܢ̈ܐ ܓܘ ܥܝܪܩ ܝܐ ܦܬܚܝ factory ܚܝܠܢ̈ܐ ܐܬܘܪ̈ܝܐ، ܠܝܬ ܗܘܐ ܗܕܟܐ ܡܢܕܝ، ܠܐ ܝܠܗ ܗܘܝܐ. ܝܐ constructions company ܪܒܐ ܓܘܪ̈ܐ، ܐܬܘܪ̈ܝܐ ܠܐ ܝܢܐ ܗܘܝܐ ܪܒܐ active، ܝܐ ܗܘܝܐ ܝܢܐ ܗܡܫܐ ܓܘ ܙܕܘܥܬܐ، ܓܘ ܥܪܩܐ، ܝܐ ܦܝܫܐ ܝܢܐ ܡܘܟܣܐ، ܦܝܫܐ ܝܢܐ ܚܠܝܨܐ ܒܫܘܠܛܢܐ ܕܥܒܪ. ܝܥܢܝ ܡܥܢܝܐ ܕܗܘ ܐܗܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ ܩܕ ܥܡܐ ܥܝܪܩܝܐ ܗܡܫܐ ܗܘܝܐ ܠܢܬܗ، ܗܘܝܐ ܠܠܫܢܗ، ܚܙܐ، ܝܐ ܐܬܪ̈ܘܬܐ ܥܪ̈ܒܝܐ ܐܚܪ̈ܢܐ ܚܙܝ ܩܕ ܐܘܙܐ، ܐܝܟ مثلا ܓܘ ܪܒܐ ܐܬܪ̈ܘܬܐ ܡܕܢܚܐ ܒܚܙܝܬܘܢ ܝܐ ܓܘ ܡܥܪܒܐ، ܚܕܟܡܐ ܐܪ̈ܡܢܝܐ ܕܝܢܐ ܦܬܝܚܐ ܚܕܟܡܐ ܫܘܠܢ̈ܐ ܪܒܐ ܓܘܪ̈ܐ، ܟܐ ܝܕܥܝ ܐܗܐ ܐܢܫܐ ܝܠܗ ܐܪܡܢܝܐ ܡܢ surname ܕܝܗ، ܡܢ ܦܡܝܠܗ، ܝܥܢܝ ܐܗܐ ܝܗܘܐ ܐܪܡܢܝܐ ܝܠܗ ܩܕ ܥܒܝܕܗ. ܐܝܢܐ ܐܚܢܢ ܐܬܘܪ̈ܝܐ، entrepreneurs ܕܝܢ ܠܐ ܝܢܐ ܪܒܐ active، ܠܐ ܝܢܐ ܡܨܝܢ̈ܐ، ܩܕ ܐܘܙܐ ܐܚܢܢ ܓܘ ܦܘܢܝܢ ܩܐ ܪܫ ܘܙܝܪ̈ܐ ܕܥܝܪܩ، ܐܗܐ ܝܗܘܐ ܩܕ ܐܚܢܢ ܐܬܘܪ̈ܝܐ، ܝܥܢܝ ܐܢ ܦܬܚܚ ܩܕ ܐܘܙܐ ܚܕ ܡܢܕܝ ܙܥܘܪܐ ܠܐ ܡܒܝܢ. ܩܕ ܐܘܙܐ ܚܕ factory ܝܠܗ، ܚܕ ܡܢܕܝ ܐܬܘܪ̈ܝܐ ܥܒܕܝ ܬܡܐ ܘܫܘܠܐ ܚܕ ܡܒܝܬܢܝܐ ܕܐܬܘܪ̈ܝܐ ܝܠܗ، ܗܕܟܐ ܠܐ ܦܠܚܐ. ܓܪܓ ܡܒܝܢ ܚܕ ܡܢܕܝ ܪܒܐ ܓܘܪܐ ܘܗܘܐ ܐܣܝܪܐ ܒܐܩܠܝܡܐ ܐܬܘܪܝܐ. ܐܚܢܢ ܩܕ ܐܡܪܢ license ܩܕ ܐܘܙܐ ܕ40 destination، 35 ܠ40 destination ܩܕ ܐܝܬ ܠܗ Iraqi Airways، Ministry of Transport ܥܝܪܩ، ܐܢ ܫܪܪܢܝ ܚܕ license ܩܐ ܚܕ airline، ܚܕ Assyrian airline، Assyria airline ܝܐ Ashur Airways، ܝܐ Assyria Airways، ܩܕ ܫܡܐ ܗܘܐ ܝܕܥܝ ܩܕ ܐܢܝ ܝܢܐ Ashur Airways، ܐܗܐ ܐܚܪܢܐ ܚܕ ܡܢܕܝ ܡܒܝܢܢܐ ܝܠܗ. ܝܥܢܝ ܪܒܐ ܓܘܪܐ ܝܠܗ. ܠܕܐܗܐ ܡܢܕܝ ܐܝܟ ܡܨܝܐ investment ܗܘܝܐ، ܡܨܝܐ ܫܪܝܐ ܒܚܕ ܬܡܢܝܐ ܬܫܥܐ ܛܝܪ̈ܐ، ܘpilot ܡܨܝܐ ܗܘܝ multinationals، ܐܝܢܐ ܐܗܐ ܟܘܡܦܢܝܐ ܒܬ ܗܘܝܐ ܐܬܘܪܝܬܐ، ܐܗܐ ܟܘܡܦܢܝܐ ܐܝܢܐ ܦܪܚܢܝܐ domestic ܘܗܘܐ ܠܗ ܙܐ international routes، ܒlicense ܕعراقي Airways ܡܦܠܚܐ ܠܗܘܢ ܐܢ lines ܓܘ ܡܕܢܚܐ ܡܨܥܝܐ ܘܠܝܘܪܘܦ ܘܠܕܘܟܢ̈ܐ ܐܚܪ̈ܢܐ ܕܒܪܫܚܐ ܝܠܗ. ܦܐ ܐܗܐ ܚܕ ܡܢܕܝ ܒܬ ܗܘܐ ܠܗ ܥܝܢܐ ܡܒܝܢܢܐ ܩܕ ܐܬܘܪ̈ܝܐ ܙܐ ܝܢܐ active، ܝܢܐ ܓܘ ܡܫܛܚܐ، ܝܢܐ ܡܒܝܘܢܐ، ܠܐ ܝܢܐ ܐܚܟܝ ܩܘܪܕܝܐ ܕܒܢܝ ܠܗ airline ܫܘܠܐ ܕܗܘ ܣܠܐ ܠܗ ܬܡܐ. ܐܝܢܐ ܐܬܘܪܝܐ ܒܨܦܝܝ ܝܠܗ، ܝܐ ܐܚܢܢ ܐܗܐ ܡܢܕܝ ܩܕ ܗܠ ܒܕܐܗܐ ܥܕܢܐ ܕܫܘܠܛܢܐ ܐܫܘܪܝܐ ܒܓܠܘܬܐ ܐܬܐ ܠܐܝܬܘܬܐ، ܗܠ ܐܗܐ ܥܕܢܐ ܩܕ ܒܛܠܒܚ ܐܩܠܝܡܐ ܐܬܘܪܝܐ، ܘܐܚܢܢ ܐܣܝܪܐ ܒܐܩܠܝܡܐ ܚܕ airline، propose ܥܒܕܚ ܩܕ ܐܗܐ ܒܬ ܗܘܝܐ ܠܝ ܠܡܝܙ ܐܗܐ، ܩܕ ܗܘܝ ܠܗ ܐܩܠܝܡܐ airline ܓܢܗ، ܐܝܬ ܡܨܝܐ ܬܪܝ ܩܢܛܪ̈ܘܢܐ ܗܘܝ ܠܗ، ܚܕ ܡܢܗ ܓܘ ܐܩܠܝܡܐ ܐܫܘܪܝܐ ܘܚܕ ܡܢܗ ܓܘ ܒܓܕܕ. ܐܗܐ headquarters ܗܘܝ ܠܗ ܐܗܐ airline، ܡܦܠܚܐ ܩܐ ܟܠܗ ܡܕܢܚܐ، ܝܥܢܝ ܦܠܚܢܝ ܢܝܚܐ ܢܝܚܐ ܓܪܘܣܐ. ܗܠܒܬ ܐܗܐ license ܓܪܓ Ministry of Transport ܥܝܪܩܝܐ ܗܘܐ ܠܗ، ܐܫܝ ܥܒܕܐ ܗܕܟܐ license ܩܐ an extra airline، ܚܕ airline ܚܕܬܐ، ܩܕ ܡܒܝܢܐ ܘܫܡܗ ܗܘܐ ܐܬܘܪܝܐ، ܦܠܚ̈ܐ ܟܒܬ ܗܘܝ ܓܘܗ multinationals، ܐܝܢܐ ܝܕܥܝ ܩܕ ܐܗܐ ܫܡܗ ܐܫܘܪܝ ܝܠܗ، ܐܬܘܪܝܬܐ ܝܠܗ. ܝܥܢܝ ܒܢܝܢܗ ܐܬܘܪܝܐ ܝܢܐ. ܦܐ ܩܕ ܡܢܝܫܐ ܕܡܝܩܪܐ ܚܝܕܪ ܥܒܕܝ ܐܗܐ ܝܗܘܐ ܩܕ ܐܬܘܪ̈ܝܐ ܥܒܕܝ ܚܕܟܡܐ ܡܢܕܝܢ̈ܐ ܡܒܝܢܢ̈ܐ ܙܐ. ܠܐ ܐܚܟܝ ܫܘܠܐ ܗܘܐ ܩܐ ܛܘܦܣܐ ܒܬ ܗܡܙܡܝ ܒܘܬ ܥܪܘܩܐ ܘܫܘܠܐ ܐܢܝ ܥܪܘܩܐ، ܟܠܗ ܥܝܪܩ ܒܥܝܐ ܡܕܥܪܢ، ܒܥܝܐ ܕܥܪܝ ܠܒܝܬܐ. ܦܐ ܗܠ ܥܕܢܐ ܠܚܡܢܝ ܕܐܟܝ ܕܝܢ ܩܬܘܟܘܢ ܒܢܝ̈ ܐܘܡܬܝ ܣܘܢܝ̈ܐ ܠܐ ܢܩܬܢ ܩܐ ܐܬܘܪ̈ܝܐ، ܒܬ ܒܓܠܕܘܬܐ ܒܫܡܥܝܬܘܢ ܒܬ ܛܠܒܝ ܠܝ ܡܢܝܗܝ ܕܥܪܝ ܠܒܬܘ̈ܬܝܗܝ. ܘܐܗܐ ܝܢܐ ܟܠܗ ܓܘ discussions ܐܕܝܐ، ܩܕ ܒܚܙܝܬܘܢ ܠܗ ܐܢܐ ܡܢܕܝܢ̈ܐ ܒܬ ܗܘܝ ܠܐܝܬܘܬܐ ܐܬܘܪܝܐ، ܠܐ ܝܠܗ ܚܕ ܐܢܫܐ ܢܘܟܪܝܐ ܡܢ ܐܪܥܐ ܕܐܫܘܪ. ܐܬܘܪܝܐ ܡܪܐ ܕܒܝܬܐ ܝܠܗ. ܒܢܝ̈ ܐܘܡܬܝ ܐܘܦ ܙܐ ܫܪܐ ܗܘܝܬܘܢ، ܐܝܬܢ ܚܕܟܡܐ ܐܬܘܪ̈ܝܐ ܩܐ ܛܘܦܣܐ، ܚܕ ܓܗܐ ܡܦܠܚܝ ܩܐ ܛܘܦܣܐ، ܐܢܐ ܐܝܟ ܕܟܠ ܚܕ ܐܢܫܐ ܐܝܬ ܠܗ Facebook ܦܬܚܐ ܝܠܗ، ܝܠ̈ܐ ܙܥܘܪ̈ܐ ܙܐ ܐܝܬ ܠܗܘܢ، ܐܝܢܐ ܗܫܝܪ ܗܘܝ ܒܢܝ̈ ܐܘܡܬܝ، ܚܕ ܡܢܝܗܝ ܕܐܢܫ̈ܐ ܒܚܫܒܝܬܘܢ ܪܒܐ ܐܘܡܬܢܝ̈ܐ ܝܢܐ، ܪܒܐ ܨܦܝܝ ܝܢܐ، ܐܝܬ ܠܗܘܢ ܚܕ Facebook ܒܫܡܐ ܕܓܢܝܗܝ. ܒܫܡܐ ܕܓܢܝܗܝ ܝܠܗ، ܐܝܢܐ ܗܠ ܗܘ ܐܢܫܐ ܦܬܝܚܐ ܝܠܗ ܬܠܬܐ ܐܪܒܥܐ ܥܕܢܐ، ܝܥܢܝ ܠܐ ܝܢܐ ܕܘܙ، fake، ܐܝܢܐ ܒܚܫܒܐ ܝܠܗ ܩܐ ܛܘܦܣܐ ܡܨܐ ܥܒܕ ܟܠ ܡܢܕܝ ܓܘܗ، ܠܐ ܝܠܗ. Contract ܡܢ ܗܕܟܐ organizations ܝܠܗ ܪܒܐ strict، ܐܝܓܗ ܕܥܒܕܐ ܝܠܗ fake ones، ܐܢܝ ܐܢ ܚܕ ܡܢܕܝ ܚܠܛܐ ܥܒܕܢܝ ܒܝܕܥܝ ܡܐ ܝܠܗ ܒܝܕ ܗܘܐ. ܐܝܓܗ ܓܪܓ ܝܕܥܝܢܝ ܗܘܝ ܗܫܝܪ، ܥܓܒܝܬܘܢ، ܐܝܬܢ ܐܘܡܬܢܝ̈ܐ، ܐܬܘܪ̈ܝܐ، ܩܪܝ ܠܗ ܓܢܝܗܝ ܪܒܐ ܐܘܡܬܢܝ̈ܐ، ܚܫܒܝܬܘܢ ܪܒܐ ܐܘܡܬܢܝ̈ܐ، ܠܐ ܗܡܢܝܬܘܢ. ܒܫܡܐ ܕܓܢܝܗܝ ܐܝܬ ܠܗܘܢ ܩܐ ܛܘܦܣܐ ܗܕܟܐ Facebook، ܩܡܘ ܝܠܗ ܩܬܗ، ܚܪܬܐ ܦܬܝܚܐ ܝܢܐ ܚܡܫܐ ܥܕܢܐ ܙܐ fake. ܨܝܪ، ܐܝܢܐ ܚܫܝܒܐ ܝܢܐ، ܝܥܢܝ، organizations ܠܐ ܝܕܥܝ. ܝܕܥܝ ܣܒܒ ܐܢܐ ܐܝܓܗ ܕܚܕ ܩܒܠܬܐ ܗܘܐ، ܝܥܢܝ، ܩܘܠܝ ܠܚܕ، ܐܢ ܐܚܪܢܐ ܒܝܕܥܝ ܝܡܐ ܐܝܡܢ ܝܠܗ، ܡܐ ܝܠܗ ܐܢܐ ܥܒܕܐ، ܐܢܐ fake. ܚܕ ܓܗܐ ܫܟܠܐ ܙܪܘܙܐ ܕܘܓܠܐ، ܩܐ ܛܘܦܣܐ، ܐܝܬ ܗܘܐ ܚܕܟܡܐ ܫܟܠ̈ܐ ܐܢܐ ܚܙܝ ܗܘܐ ܠܝ ܩܐ ܛܘܦܣܐ، ܡܝܩܪܐ ܐܘܒܡܐ ܒܣܓܒܘܪܐ ܗܘܐ ܚܕ ܓܗܐ ܪܫ ܘܙܝܪܐ ܕܝܦܢ، ܫܝܢܙܘ ܐܒܐ، ܫܟܠܐ ܕܦܬܐ ܕܐܘܒܡܐ ܫܩܝܠܘܗ ܝܢܐ، ܡܘܬܒܐ ܝܢܐ ܦܬܐ ܕܬܪܝܓܘܟܘܢ ܐܠܝܣ ܝܠܕܐ. ܐܗܐ ܫܘܠܐ ܠܐ ܝܠܗ ܫܦܝܪܐ، ܐܢܐ ܐܢܫ̈ܐ، ܘܐܝ ܐܗܐ ܐܢܫܐ ܕܝܠܗ ܥܒܝܕܐ ܐܢܐ ܡܢܕܝ، ܝܠܗ ܚܕ ܐܬܘܪܝܐ ܚܫܒܝܬܘܢ ܪܒܐ ܐܘܡܬܢܝܐ ܝܠܗ، ܓܘ ܡܕܢܚܐ ܡܨܥܝܐ ܝܠܗ. ܠܕܐܗܐ ܟܘܦܘܬܐ، ܠܕܐܗܐ ܕܪܓܐ ܡܨܠܝܐ ܝܠܗ ܓܢܗ. ܐܗܐ ܦܠܛܐ ܒܢܝ̈ ܐܘܡܬܝ ܟܠܗ ܘܚܛܪ ܓܡܥܡܘܢ ܡܢ ܚܦܢܐ. ܥܝܒܐ ܠܚܕ ܐܬܘܪܝܐ ܕܥܒܕ ܚܕ ܡܢܕܝܢ̈ܐ ܥܒܕ. ܝܥܢܝ ܐܚܢܢ ܐܝܬܠܢ ܫܟܠܐ ܫܪܝܪܐ ܕܐܝܬܠܢ ܬܡܐ. ܐܝܢܐ ܗܠܐ ܠܐ ܝܘܚ ܕܝܦܢ ܡܬܠܐ ܠܐ ܡܨܠܝܬܘܢ. ܗܠܐ ܠܐ ܝܘܚ ܡܨܠܝܐ. ܕܐܟܝ ܕܝܘܚ ܗܘܐ ܓܘ ܕܗܘ forum ܕܪܘܕܘܣ ܐܝܟ ܕܗܘ ܐܝܬܠܢ ܪܒܐ ܫܟܠܐ. ܡܢ ܕܒܪܢ̈ܐ ܐܚܪ̈ܢܐ ܕܐܬܪ̈ܘܬܐ، ܡܢ ܘܙܝܪ̈ܐ. ܐܝܢܐ ܠܐ ܝܘܚ ܡܨܠܝܐ. ܐܝܓܗ ܐܗܐ business ܕܫܟܠܐ ܠܐ ܡܕܐ ܠܐܝܟܐ ܡܡܛܘܝܐ ܝܢܐ ܩܐ ܥܡܐ ܐܫܘܪܝܐ ܟܡܐ ܕܡܛܝ، ܚܕ ܝܘܬܪܢܐ ܠܝܬ ܡܢܗ. ܒܢܝ̈ ܐܘܡܬܝ، ܒܣ ܐܚܢܢ ܒܬ ܚܡܠܚ ܚܡܘܠܘܢ ܠܕܐܗܐ، ܐܕܝܐ ܐܝܬܠܢ ܪܒܐ ܒܢܝ̈ ܐܘܡܬܝ ܒܩܘܪܐ ܝܬܘܢ، ܫܕܘܪܐ ܝܬܘܢ، ܐܡܐ ܕemails ܝܢܐ ܒܢܝ̈ ܐܘܡܬܝ. ܠܐ ܣܦܪܝܬܘܢ ܟܠܝܗܝ ܐܚܢܢ ܓܘܒܚ ܠܗܘܢ. Message ܐܝܬܠܘܟܘܢ، ܫܟܠܐ ܘܡܛܥܢܘܝܬܘܟܘܢ ܐܢܝ ܕܒܥܝ ܗܘܝ candidates ܩܐ ܕܐܗܐ interim government، ܩܐ ܕܐܗܐ ܫܘܠܛܢܐ ܐܫܘܪܝܐ ܒܣܘܪܓܢܘܬܐ ܘܦܪܠܡܢ ܐܬܘܪܝܐ ܒܣܘܪܓܢܘܬܐ. ܒܢܝ̈ ܐܘܡܬܝ، ܐܗܐ ܒܬ ܫܬܐܣ، ܒܐܝܬܢ ܡܠܝܢ̈ܐ candidates ܝܗܒܐ ܝܢܐ، ܐܢܝ ܕܡܕܢܚܐ ܡܨܥܝܐ ܡܨܝ ܫܪܝܟܝܢܝ ܐܝܟ observers، ܚܙܝ، ܙܝܚܝ، ܐܝܢܐ ܠܐ ܡܨܝ ܥܒܪܝ ܓܘܗ. ܐܢ ܕܝܢܐ ܚܝܢ̈ܐ permanent ܕܝܢܐ ܐܬܪ̈ܘܬܐ ܦܝܫܐ ܗܠܐ، ܐܝܢܐ ܝܢܐ ܡܘܫܚܛܐ، ܘܝܢܐ ܓܘ diaspora، ܝܢܐ ܓܘ ܓܠܘܬܐ ܒܚܝܐ، ܐܢܝ ܡܨܝ. ܐܝܬ ܗܘܐ ܡܢ ܥܝܪܩ ܦܠܝܛܐ ܟܡܐ ܡܢܗ ܝܗܒܢ ܫܩܠ ܠܗܘܢ ܡܢܢ ܩܕ ܦܠܝܛܐ ܝܢܐ ܘܠܣܘܪܓܢܘܬܐ ܝܠܗ ܡܢ ܓܠܕܐ، ܝܥܢܝ ܟܡܐ ܡܢܗ ܒܝܪܚܐ ܓܘ ܣܘܪܓܢܘܬܐ ܝܢܐ ܘܩܘܒܠܐ ܝܢܐ ܓܘ ܐܬܪ̈ܘܬܐ ܕܡܥܪܒܐ، ܐܢܝ ܡܨܝ ܗܘܝ candidates ܕܥܒܪܝ ܓܘ ܫܘܠܛܢܐ ܐܫܘܪܝܐ. ܗܠܒܬ ܗܘܝܐ ܨܚܨܝܬܐ ܠܟܠܗ ܒܝܬ ܓܦܢ ܓܢܗ ܘܐܬܪ̈ܘܬܐ ܐܚܪ̈ܢܐ ܒܢܝ̈ ܐܘܡܬܝ، ܘܐܗܐ ܫܘܠܛܢܐ ܗܠܒܬ ܫܬܐܣܢܝ. ܦܐ ܒܣ ܥܡܐ ܐܫܘܪܝܐ ܗܘܐ ܗܫܝܪ ܡܢ ܕܐܢܐ ܕܡܚܝܐ ܝܢܐ ܒܘܩܐ ܕܘܓܠܐ، ܐܝܬܢ ܒܘܩܐ ܡܚܝܢܐ، ܨܒܘܬܢ ܓܘ ܕܐܗܐ ܥܝܪܩ ܕܐܕܝܘܡ، ܓܘ ܕܐܗܐ ܥܝܪܩ ܦܕܪܠܝܐ، اتحادي، ܥܪܒܝܐ ܡܪܢܐ، ܐܫܘܪ̈ܝܐ ܒܘܫ ܫܡ ܒܨܘܪܬܐ ܐܝܬܠܗܘܢ ܙܕܩ̈ܐ ܝܢܐ ܐܩܠܝܡܐ. ܚܕ ܐܩܠܝܡܐ ܓܪܓ ܦܠܛ ܓܘ ܐܪܥܬܐ ܬܫܥܝܬܢܝܬܐ ܕܐܒܗ̈ܬܢ. ܘܩܘܪܕܝܐ ܓܘܪܒ ܠܗܘܢ ܟܠܗ ܛܠܝܬ̈ܐ ܒܟܠ ܦܨܠܐ ܩܕ ܐܗܐ ܡܫܝ ܠܗ. ܗܠܒܬ ܒܢܝ̈ ܐܘܡܬܝ، ܪܒܐ ܫܘܚܠܦ̈ܐ ܒܬ ܚܙܝܬܘܢ. ܪܒܐ ܫܘܚܠܦ̈ܐ، ܐܘܦ ܙܐ ܛܠܝܬ̈ܐ ܕܪܒܐ ܡܢ ܐܬܪ̈ܘܬܐ ܘܡܩܘܡܐ ܕܒܢܝ̈ ܐܘܡܬܝ، ܐܡܪܝܟܐ ܐܢ ܡܛܝܐ ܠܗ ܕܘܟܐ، ܕܪܝܐ ܩܘܠܬܐ، ܒܠܟܐ ܩܐ ܛܘܦܣܐ ܐܬܪ̈ܘܬܐ ܓܘܪ̈ܐ ܕܪܝܐ ܠܗܘܢ ܒܥܝܕܠܐ ܓܘ ܡܕܢܚܐ ܡܨܥܝܐ، ܐܝܪܢ ܘܬܘܪܟܝܐ. ܢܦܠܝ ܠܓܢ ܕܥܝܕܠܐ. ܘܐܗܐ ܝܠܗ ܟܠܗ ܡܬܗܘܝܢܬܐ. ܘܐܝܢܐ ܐܝܬܢ ܢܝܫܐ ܡܢ ܒܬܪ ܕܐܢܐ ܫܘܠܢ̈ܐ ܕܥܒܕܐ ܝܢܐ. ܩܐ ܛܘܦܣܐ، ܐܘܪܘܣܢܝܐ ܓܢܗ ܒܝܕܥܝܐ ܝܢܐ ܓܦܢ ܝܠܗ the best candidate، ܩܐ ܕܝܢ ܐܡܝܪܘܢ ܝܢܐ. ܐܘܪܘܣܢܝܐ ܓܘ ܟܬܪܐ ܕܐܝܬܠܗܘܢ ܬܒܝܠܝܐ، ܠܐ ܝܢܐ ܒܚܙܝܐ ܩܕ ܐܢܝ ܡܨܝ ܗܘܘ spearhead ܥܒܕܝ ܗܘܘ ܠܗ ܨܒܘܬܢ. ܐܦܢ ܝܣܘܪܐ ܗܠܐ ܝܠܗ ܫܠܡܝܐ ܡܢܢ، ܨܦܝܝ ܝܠܗ، ܩܘܒܠܐ ܝܢܐ ܡܢ ܐܬܘܪ̈ܝܐ، ܐܝܢܐ ܩܐ ܛܘܦܣܐ ܐܘܪܘܣܢܝ̈ܐ ܓܘ ܡܫܚܛܘܬܐ ܕܥܡܐ ܐܫܘܪܝܐ ܩܕ ܥܡܐ ܐܬܘܪܝܐ ܗܘܐ ܠܗ ܓܘ ܚܠܘܨܝܐ، ܐܗܐ ܡܢܕܝ ܡܘܩܪܒܢ ܗܘܐ ܩܬܝܗܝ ܩܕ ܠܐ ܝܬܘܢ ܒܫܩܠܐ ܐܬܘܪ̈ܝܐ ܩܕ ܝܢܐ ܒܚܙܝܐ ܝܬܘܢ ܒܐܬܝܐ ܝܢܐ ܥܓܘܙܐ ܝܢܐ ܓܘ أردن، ܥܓܘܙܐ ܝܢܐ ܓܘ ܣܘܪܝܐ، ܩܐ ܚܕ ܥܕܢܐ ܟܪܝܬܐ ܠܐ ܝܬܘܢ ܡܥܒܘܪܐ ܐܘܦ ܚܕ ܬܪܝ ܬܠܬܐ ܟܠܦܬ̈ܐ ܡܢܝܗܝ. ܐܢܝ ܠܐ ܝܢܐ، ܝܥܢܝ، ܪܙܝ ܠܕܐܗܐ ܡܢܕܝ، ܝܥܢܝ ܠܐ ܝܢܐ ܦܠܝܚܐ ܐܘܪܘܣܢܝ̈ܐ ܠܕܐܗܐ ܡܢܕܝ، ܐܝܢܐ ܐܢܝ ܕܦܠܝܚܐ ܝܢܐ ܠܕܐܗܐ ܡܢܕܝ، ܘܡܩܘܝܐ ܝܢܐ ܓܢܝܗܝ ܒܢܝ̈ ܐܘܡܬܐ ܝܢܐ ܐܬܪ̈ܘܬܐ ܐܝܟ ܐܡܪܝܟܐ ܝܠܗ، ܐܘܣܬܪܠܝܐ ܝܠܗ، ܟܢܕܐ، New Zealand، ܘܐܬܪ̈ܘܬܐ ܕܡܥܪܒܐ ܕܝܘܪܘܦ، ܐܢܝ ܬܪ̈ܥܢܝܗܝ ܦܬܝܚܐ ܝܢܐ، ܩܐ ܐܝܓܗ ܕܚܕ ܓܗܐ ܚܕ ܐܪܘܚܐ ܕܡܓܕ ܝܠܗ ܓܘ ܩܝܘܢܕܝܢܘܣ، ܩܐ ܚܕ ܥܕܢܐ ܟܪܝܬܐ ܡܨܐ ܦܠܛ ܢܝ ܒܪܫ ܚܠ ܠܝܘܪܘܦ، ܒܚܝܠ ܬܡܐ، ܐܝܢܐ ܐܘܪܘܣܢܝ̈ܐ ܐܗܐ ܬܪܥܐ ܡܨܝ ܦܬܚܝ ܗܘܘ ܠܗ، ܐܢܝ ܡܪܐ ܠܝܬ ܠܗܘܢ ܐܗܐ policy، ܝܥܢܝ ܩܕ ܗܠܐ ܓܘ ܕܥܬܝܕ ܒܠܟܐ ܬܚܡܢܝ ܢܝ ܕܐܗܐ ܡܢܕܝ ܗܘܝ ܠܗ. ܗܠܒܬ ܐܗܐ ܒܐܬܝܐ ܝܠܗ ܡܢ budget ܙܐ ܒܢܝ̈ ܐܘܡܬܝ، ܪܘܣܝܐ ܐܦܢ ܚܝܠܢܬܐ ܝܠܗ ܒܪܒܐ ܨܢܥܬ̈ܐ ܒܣܩܐ ܝܠܗ ܦܝܢ ܠܣܗܪܐ ܘܒܪܫ ܚܠ ܠspace، ܘܒܚܙܝܐ ܝܬܘܢ ܐܝܢܐ ܠܝܬ ܠܗ ܗܘ ܚܝܠܐ ܕܢܟܣܝܐ ܙܘܙܢܝܐ ܐܝܟ ܐܡܪܝܟܐ، ܐܝܟ ܝܘܪܘܦ، ܩܕ ܡܨܝܐ ܢܝ ܬܪܣܝ ܠܚܕܟܡܐ ܡܢܕܝܢ̈ܐ ܕܐܚܢܢ ܬܚܡܘܢܐ ܝܘܚ ܒܣܝܗܝ، ܩܐ ܛܘܦܣܐ ܐܩܘܢܘܡܝܐ ܕܟܠܗ ܪܘܣܝܐ ܝܠܗ ܚܕܟܡܐ ܒܘܫ ܠܥܠ ܡܢ ܐܝܛܠܝܐ، ܚܕ ܐܝܛܠܝܐ. ܐܝܢܐ ܐܡܪܝܟܐ ܝܠܗ ܐܩܘܢܘܡܝܐ ܒܘܫ ܠܥܠ ܡܢ ܟܠܗ ܝܘܪܘܦ، ܟܠ ܐܬܪ̈ܘܬܐ ܕܝܘܪܘܦ ܡܚܝܠܘܝ ܕܠܗ. ܦܐ ܐܕܝܘܡ ܝܘܡܐ ܓܦܢ ܨܠܐ ܠܗ ܗܘܐ ܠܗ ܐܩܘܢܘܡܝܐ ܕܐܪܒܥܐ ܓܘ ܕܘܢܝܐ، ܬܠܬܐ ܗܘܐ ܠܗ ܐܕܝܐ ܐܢܕܝܐ، ܬܪܝ ܝܠܗ China، ܩܕܡܝܬܐ ܝܠܗ United States، ܝܠܗ ܐܡܪܝܟܐ. ܝܥܢܝ ܐܣܝܪܬܐ ܝܠܗ ܐܘܦ ܙܐ ܒbudget، ܒܕܘܠܬܐ، ܗܕܟܐ ܬܪܡܝܬܐ. ܐܝܢܐ ܝܘܪܘܦܢܝ̈ܐ ܒܘܫ ܚܝܠܢ̈ܐ ܝܢܐ، ܒܘܫ ܥܬܝܪ̈ܐ ܝܢܐ، ܒܠܟܐ ܓܘ ܕܥܬܝܕ ܪܘܣܝܐ ܒܘܫ ܚܝܠܢܐ، ܒܘܫ ܗܘܝ ܠܗ ܕܘܠܬܐ ܙܘܕܐ، ܘܒܢܝܐ infrastructure ܓܘܪܐ، ܠܐ ܐܚܟܝ ܩܐ ܐܢܫ̈ܐ ܕܓܢܗ، ܐܘܦ ܙܐ ܩܒܠܢ ܝܘܦ ܐܝܢ refugees ܪܒܐ، ܝܥܢܝ ܡܢܝܢܐ ܓܘܪܐ ܕܒܪܢܫܘܬܐ، ܕܐܟܝ ܕܝܢܐ ܝܘܪܘܦܢܝ̈ܐ ܫܚܝܢܐ ܩܒܘܠܐ. ܐܝܢܐ ܟܠܢܐܝܬ ܒܝܕܥܝܐ ܝܢܐ ܓܦܢ ܒܘܫ ܨܦܝܝ ܝܠܗ ܓܘ ܕܐܗܐ ܫܘܠܐ ܩܕ ܫܬܐܣܐ ܚܕ ܫܘܠܛܢܐ ܐܫܘܪܝܐ ܒܣܪܓܘܢܘܬܐ، ܘܐܬܘܪ̈ܝܐ ܣܢܝܩܐ ܝܢܐ ܠܗܕܟܐ ܫܘܠܛܢܐ، ܘܐܘܪܘܣܢܝ̈ܐ ܐܡܝܪܐ ܝܗܘܘ ܩܕ ܐܚܬܘܟܘܢ ܐܬܘܪ̈ܝܐ ܐܗܐ ܡܢܕܝ ܬܪܝ ܓܗ̈ܐ ܩܬܝ ܬܘܢܝ ܗܘܐ ܩܕ ܐܗܐ structure ܓܪܓ ܐܬܐ ܠܝܬܘܬܐ، ܩܕ ܗܘܐ ܠܘܟܘܢ ܫܘܠܛܢܐ، ܗܘ ܫܘܠܛܢܐ ܗܡܙܡ ܗܘܐ representative ܕܥܡܐ ܐܫܘܪܝܐ، ܐܘܦ ܥܕܬ̈ܐ ܣܢܕܝ ܩܬܗ، ܝܥܢܝ ܩܕ ܐܘܦ ܐܢܝ ܗܘܝ ܫܠܡܐ ܠܕܗܘ ܫܘܠܛܢܐ، ܩܕ ܡܨܝܬܘܢ ܦܝܫܝܬܘܢ ܩܘܒܠܐ ܓܘ ܡܫܛܚܐ ܬܒܝܠܝܐ ܚܒܪܘܟܘܢ ܐܙܠ ܩܕܡܝܐ. ܐܗܐ ܝܗܘܐ ܡܓܠܕܐ ܡܢ ܐܚܢܢ 2012، 2013، ܐܘܪܘܣܢܝܐ ܗܘܝܢܐ repeatedly ܩܬܢ ܬܢܘܝܐ. ܗܠܒܬ ܒܢܝ̈ ܐܘܡܬܝ ܐܚܪܢܐ ܪܒܐ ܠܐ ܡܪܝܚܢ، ܕܐܟܝ ܬܘܢܝ ܠܝ، ܐܢܐ ܩܐ 16 ܘ17 ܒܝܪܚܐ ܒܪܫܚܢ ܚܕ ܕܘܟܬܐ ܓܘ ܝܘܪܘܦ، ܘܒܕܝܪܐ ܝܢܐ، ܗܘܝܬܘܢ ܗܫܝܪ ܡܢ ܕܐܢܝ ܕܐܟܝ ܬܘܢܝ ܠܝ ܡܚܪܒܢ̈ܐ، ܘܥܡܐ ܐܫܘܪܝܐ ܓܘ ܡܕܢܚܐ ܠܐ ܙܕܥ، ܠܐ ܝܠܗ ܩܕ ܡܕܢܚܐ ܦܪܩܐ ܡܢ ܡܫܝܚܝ̈ܐ، ܗܕܟܐ ܡܢܕܝ ܠܝܬܢ، ܐܢܝ ܠܝܬܢ ܗܕܟܐ ܡܢܕܝ ܐܨܠܢ ܦܘܠܝܛܝܩܝܬܐ، ܟܠܗ ܕܘܓܠܐ ܝܠܗ، ܦܐ ܐܢܝ ܝܠܗ ܚܕܟܡܐ ܛܠܝܬ̈ܐ ܩܐ ܥܕܢܐ ܟܪܝܬܐ، ܐܝܢܐ ܐܬܘܪ̈ܝܐ ܗܠ ܒܬ ܫܩܠܝ ܠܗܘܢ ܐܘܦ ܐܢܝ ܚܐܪܘܬܐ، ܡܣܒܒ ܐܬܘܪܝܐ ܠܐ ܐܚܟܝ ܓܪܓ ܬܚܡܢ ܒܬܘܕܝܬܗ. ܐܬܘܪܝܐ ܓܪܓ ܬܚܡܢ ܐܝܬܘܬܗ ܓܢܗ، ܩܘܡܝܘܬܗ، ܐܢܢܩܝܬܐ ܝܠܗ ܡܢ ܟܠܗ، ܥܠܘܠ ܝܠܗ ܡܢ ܟܠ ܡܢܕܝ. ܐܢ ܐܢܐ ܠܝܬܢ، ܐܢܐ ܡܨܝ ܗܘܝ ܠܝ ܬܘܕܝܬܐ ܙܐ. ܐܬܘܪܝܐ ܓܪܓ ܦܐܫ ܠܩܘܡܝܘܬܐ ܩܕ ܟܠܗ ܥܡܐ ܐܚܪܢܐ ܚܕ ܩܘܒܠ ܠܗܘܢ ܠܬܘܕܝܬܐ ܕܐܢܝ ܒܥܝܐ ܝܢܐ. ܦܐ ܒܢܝ̈ ܐܘܡܬܝ ܒܣ، ܐܚܢܢ ܐܝܟ ܐܬܘܪ̈ܝܐ ܓܪܓ ܗܘܚ ܙܗܝܪ̈ܐ، ܗܙܪ ܓܘ ܡܫܛܚܐ، ܘܒܘܩܪܘܟܘܢ ܩܕ ܟܡܐ ܫܡܢ̈ܐ، ܟܡܐ candidates ܐܝܬܢ، ܪܒܐ ܝܢܐ ܒܢܝ̈ ܐܘܡܬܝ. ܐܗܐ list ܪܒܐ ܝܠܗ. ܘܡܚܕܝܢܬܐ ܝܠܗ ܗܠܐ ܒܐܬܝܐ ܝܢܐ ܫܡܢ̈ܐ ܚܕܬ̈ܐ ܩܬܢ. ܐܝܓܗ ܗܫܝܪ ܗܘܝܬܘܢ ܒܢܝ̈ ܐܘܡܬܝ، ܗܡܫܐ ܒܐܝܩܪܐ ܡܘܝܕܠܐ، ܘܐܢܝ ܕܝܗܘܐ ܙܘܒܢܐ ܨܒܘܬܢ ܨܠܝܐ ܟܣ ܩܘܪܕܝܐ، ܗܡܫܐ ܕܝ ܡܘܩܢܝ ܠܘܟܘܢ ܡܢ ܩܘܪܕܝܐ. ܐܝܬ ܡܢܝܗܝ ܗܠܐ ܓܘ ܕܗܝ ܫܢܬܐ ܝܢܐ ܗܠܐ ܛܠܝܐ ܝܢܐ. ܓܪܓ ܪܥܫܝ، ܓܪܓ ܕܥܪܝ ܠܒܝܬܐ. ܓܪܓ ܝܕܥܝ ܐܢ ܥܒܝܕܐ ܝܢܐ ܚܪܒܐ ܪܒܐ ܓܘܪܐ. ܦܐ ܐܬܘܪ ܒܬ ܩܝܡܐ، ܐܬܘܪ ܠܐ ܝܠܗ ܩܕ ܐܝܪܢ ܬܢܝܐ ܐܬܘܪ ܠܐ ܩܝܡܐ، ܬܘܪܟܝܐ ܬܢܝܐ ܠܐ ܩܝܡܐ، ܐܬܪ̈ܘܬܐ ܐܚܪ̈ܢܐ ܬܢܝ ܠܐ ܩܝܡܐ، ܐܬܘܪ ܠܐ ܓܪܓ ܩܝܡܐ. ܐܬܘܪ ܓܪܓ ܩܝܡܐ. ܐܬܘܪ ܫܘܠܐ ܕܐܬܘܪ̈ܝܐ ܝܠܗ، ܐܬܘܪ̈ܝܐ ܓܪܓ ܡܩܘܚ. ܐܡܪܝܟܐ ܓܪܓ ܬܚܡܢܬܘ ܘܚܙܝܬܘ ܘܫܚܠܦܚ ܠܗ. ܒܢܝ̈ ܐܘܡܬܝ، ܗܝܟ ܥܕܢܬܐ ܐܝܬܢ ܐܬܘܪ̈ܝܐ ܪܒܐ ܕܠܐ ܦܪܡܝܬܐ ܡܨܚ ܐܡܪܚ. ܐܢܐ ܫܩܘ ܬܪܩܝܢ ܒܢܝ̈ ܐܘܡܬܝ. ܩܐ ܛܘܦܣܐ ܦܪܨܘܦܐ ܝܢܐ ܡܢ ܐܘܪܣܢܝܐ، ܩܐ ܛܘܦܣܐ ܡܢ ܕܘܟܢ̈ܐ، ܒܟܬܒܐ ܡܢܕܝܢ̈ܐ، ܝܥܢܝ ܡܚܝܐ ܠܐܡܪܝܟܐ. ܐܢ ܗܘܡܙܡ ܠܘܟ ܡܢ ܐܘܪܣܢܝܐ ܕܪܩܘܒܠ ܕܐܡܪܝܟܐ، ܒܬ ܚܫܒ ܠܘܟ ܩܐ ܕܗܘ ܐܢܫܐ ܟܟܠܬܐ، ܐܝܢܐ ܠܐ ܬܢܝ ܠܗ ܓܘ ܦܬܘܟ. ܣܒܒ ܪܘܣܝܐ ܘܐܡܪܝܟܐ، ܟܠ ܢܝܫܐ ܕܪܘܣܝܐ ܐܗܐ ܝܠܗ ܒܘܫ ܙܘܕܐ، ܐܢܝ ܘܐܡܪܝܟܐ ܩܪܒܢܝ ܠܥܘܕܠܐ، ܐܝܬ ܠܗܘܢ ܢܝܫܐ ܩܐ outer space، ܩܐ Mars ܘܕܘܟܢ̈ܐ ܐܚܪ̈ܢܐ. ܠܐ ܐܚܟܝ ܩܐ ܕܐܗܐ ܬܝܒܐ ܩܐ ܫܠܡܐ. ܘܐܢܐ ܗܘܝܢܐ allies، ܟܡܐ ܦܠܫ̈ܐ ܬܪܝ ܩܪ̈ܒܐ. ܦܐ trade ܕܝܠܗ ܒܝܠ ܪܘܣܝܐ ܘܐܡܪܝܟܐ ܪܒܐ ܚܝܠܢܬܐ ܝܠܗ. ܙܒܢܬܐ ܒܝܠ ܕܐܢܝ ܬܪܝ. ܠܐ ܡܨܝ ܚܕܟܡܐ ܐܢܫ̈ܐ ܟܪܘܟܐ ܐܙܠܝ ܬܚܡܢܝ ܩܐ ܛܘܦܣܐ ܩܕ ܒܚܫܒܐ ܝܢܐ ܒܚܕܝܐ ܪܘܣܝܐ ܐܢ ܗܡܙܡܝ ܕܪܩܘܒܠ ܕܐܡܪܝܟܐ. ܐܗܐ ܚܠܛܐ ܝܠܗ. ܐܗܐ ܚܠܛܐ ܓܘܪܐ ܝܠܗ. ܣܒܒ ܐܡܪܝܟܐ ܡܢ ܐܘܪܣܢܝܐ ܓܘ ܪܒܐ ܡܢܕܝܢ̈ܐ ܐܝܬ ܠܗܘܢ partnership، ܠܐ ܝܕܥܝܬܘܢ. ܚܕ ܡܢܝܗܝ، ܥܕܢܐ ܕܒܘܫ sign ܥܒܝܕܐ ܝܗܘܐ ܡܢ ܫܘܠܛܢܐ ܕܪܘܣܝܐ ܩܕ ܐܢ ܗܘܐ ܠܗ ܚܕ ܚܘܙܕܓܐ ܟܝܢܝܐ ܓܘ ܐܡܪܝܟܐ ܡܢ earthquakes ܝܢܐ ܘܡܢ ܡܢܕܝܢ̈ܐ ܫܓܘܫܝܐ ܗܘܐ ܠܗ، أمنية ܕܪܘܣܝܐ ܡܨܝ ܥܒܪܝ ܓܘ ܐܡܪܝܟܐ ܘܥܒܕܝ ܫܝܢܐ. ܝܥܢܝ ܠܕܐܗܐ ܡܢܕܝ ܐܝܬܢ ܡܢܕܝܢ̈ܐ ܕܒܢܝ̈ ܐܘܡܬܝ ܒܝܠ ܕܐܢܝ ܬܪܝ ܪܒܐ ܥܡܘܩܐ ܝܢܐ. ܦܠܐ ܚܕ ܡܢܝܗܝ ܕܠܐ ܦܪܡܝܬܐ، ܩܐ ܓܢܗ ܝܬܝܒܐ ܝܠܗ ܒܬܪ ܩܠܘܢܐ، ܐܢܐ ܡܘ ܝܠܗ ܫܡܗ، ܩܠܝܘܢܐ ܐܪܓܝܠܐ، 24 ܣܥܬ̈ܐ، ܘܐܝܟ ܚܕ حشاش ܟܕ ܐܡܪܝ ܠܗ، ܘܥܒܝܕ ܠܗ ܓܢܗ ܕܝܗ ܓܠܝܘܢܐ ܝܠܗ، ܝܐ ܪܒܐ ܝܠܝܦܐ ܝܠܗ، ܗܝܟ ܝܘܠܦܢܐ ܠܝܬ ܠܗ، ܗܠ ܓܘ ܕܗܝ ܣܪܟܐ، ܓܘ ܕܗܝ ܩܘܢܐ ܝܠܗ ܒܚܫܒܐ ܝܠܗ، ܒܕܝܢ ܚܒܪ̈ܢܐ ܕܗܘ ܒܝܕܥܝܐ ܝܠܗ ܚܡܫܐ ܥܕܢܐ، ܕܘܢܝܐ ܗܕܟܐ ܒܚܕܪܐ ܝܠܗ. ܡܝܠ ܙܥܘܪ̈ܐ ܕܠܐ ܬܚܡܢܬܐ، ܥܡ ܩܘܠܝܢܐ. ܦܐ ܥܡ ܫܘܬܐܣ̈ܐ ܫܪܒܝ، ܐܝܓܗ ܕܗܡܙܘܡܐ ܝܢܐ ܡܢ ܩܝܘܡܐ ܐܘܪܣܢܝܐ، ܫܠܡܐ ܒܕܪܝܐ ܝܢܐ ܥܠܗ، ܠܐ ܗܡܙܡܝ ܕܪܩܘܒܠ ܕܐܡܪܝܟܐ. ܘܐܢ ܒܪܫ ܚܕ ܟܣ ܐܡܪܝܟܝܐ ܠܐ ܗܡܙܡܝ ܕܪܩܘܒܠ ܕܪܘܣܝܐ. ܐܢܐ ܡܢܕܝܢ̈ܐ ܪܒܐ ܚܪܒܢܐ. ܐܝܢܐ negative. ܒܢܝ̈ ܐܘܡܬܝ، ܒܚܝܠܐ ܕܐܠܗܐ ܒܬܪ ܕܝܪܝܢܐ، ܡܕܥܚ ܠܘܟܘܢ ܚܒܪܐ ܕܐܗܐ ܠܘܡܕܐ ܕܝܬܝܒܐ ܝܠܗ ܐܫܘܪܝܐ ܡܪܘܚܐ ܓܘ ܛܘܟܝܘ، ܘܚܕ ܓܗܐ ܐܚܪܢܐ ܒܢܝ̈ ܐܘܡܬܝ ܐܗܐ ܫܘܠܛܢܐ ܒܕܝܬܘ، ܘܡܕܢܚܐ ܡܨܥܝܐ ܢܝܚܐ ܢܝܚܐ ܒܬ ܐܬܝܐ ܠܚܕ ܪܝܙܐ، ܘܟܠ ܡܢܕܝ ܒܝܬܘ ܒܫܘܦܗ، ܘܐܬܪ̈ܘܬܐ، ܝܥܢܝ، ܐܬܘܪ ܙܐ ܒܙܝܕܐ ܓܘ ܡܕܢܚܐ، ܝܥܢܝ ܠܐ ܝܠܗ ܚܕ ܙܝܕܐ ܝܗܘܐ، ܘܠܐ ܝܠܗ ܥܓܒܢܬܐ ܕܡܢܕܝ ܕܝܬܒܐ ܠܣܘܪܐ ܕܥܠܡܐ ܬܒܝܠܝܐ. ܓܘ ܗܝ ܕܘܟܬܐ ܕܝܠܗ ܐܨܠܝܬܐ ܐܬܘܪܝܬܐ. ܐܗܐ ܬܘܢܝܘܢ ܟܡܐ ܓܗ̈ܐ Middle East، ܝܥܢܝ ܡܕܢܚܐ ܡܨܥܝܐ ܝܠܗ ܚܕ موتور ܠܐ ܝܠܗ ܬܫܝܘܢ ܥܒܝܕܬܐ. ܝܥܢܝ ܨܒܒܗ ܕܘܙ ܠܐ ܝܢܐ ܡܚܝܐ، ܚܕܟܡܐ ܡܢ ܕܐܢܝ ܫܡܐ، ܡܢ ܕܐܢܝ spark plugs ܠܐ ܝܢܐ ܨܦܝܝ ܦܠܚܐ. ܓܪܓ ܐܬܘܪ ܝܬܒܐ ܩܕ ܐܗܐ engine ܨܦܝܝ ܦܠܚܐ. ܚܕ ܡܢ ܚܒܪ̈ܢܐ ܕܡܗܪܐ ܕܐܠܝܣ ܝܠܕܐ ܟܐ ܗܡܙܡ ܠܗܘܢ ܪܓܘܟܘܢ ܩܐ ܕܐܢܝ ܐܬܪ̈ܘܬܐ ܐܗܐ ܝܠܗ. ܩܕ ܫܘܢ ܐܦ ܗܘܝܐ Middle East، ܐܣܝܪܝܐ ܓܪܓ ܝܬܒܐ. ܐܬܘܪ ܓܪܓ ܝܬܒܐ. ܩܐ ܩܝܘܡܐ ܡܨܪܝܐ، ܗܡܙܡ ܠܗܘܢ ܦܘܠܝܛܝܩܝ̈ܐ ܡܨܪܝܐ ܡܢ ܗܘܐ، ܚܠܛܘܟܘܢ ܓܘܪܐ ܐܚܬܘܟܘܢ ܥܪܒܝܐ ܐܗܐ ܝܠܗ، ܟܡܐ ܓܠܕܐ ܓܪܓ ܦܠܚܝܬܘܢ ܠܡܬܝܬܐ ܕܐܬܘܪ ܠܐ ܝܬܘܢ ܦܠܚܐ، ܓܪܓ ܐܣܝܪܝܐ ܡܕܥܪܝܬܘܢ ܠܗ. ܩܕ ܐܗܐ ܚܕ ܚܨܐ ܩܐ ܥܪܒܝܘܬܐ ܙܐ. ܩܘܪܒܢܘܟܘܢ ܪܓܘܟܘܢ ܐܠܝܣ ܝܠܕܐ، ܘܐܝܬ ܠܝ ܗܝܒܝ ܒܬ ܗܘܝܬܘܢ ܓܘ ܚܘܠܡܢܐ ܚܕܝܐ ܦܨܝܚܐ، ܘܗܠ ܚܘܪܙܐ ܕܫܒܬܐ ܕܒܬ ܐܬܐ ܠܗ ܒܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ. ܗܠܒܬ ܚܘܪܙܐ ܕܒܬ ܐܬܐ ܠܗ ܒܢܝ̈ ܐܘܡܬܝ ܒܬ ܥܒܕܢ ܩܕܡ ܥܕܢܐ ܦܐܫ ܥܒܝܕܐ، ܐܝܢܐ ܦܐܫ ܡܨܠܝܐ، ܣܒܒ ܐܢܐ ܠܐ ܝܘܢ ܩܐ 16، 17، 18، 19 ܠܐ ܝܘܢ ܠܐܟܐ ܓܘ ܕܐܗܐ ܐܬܪܐ. ܦܩܕ ܐܢ ܐܪܒܥܐ ܚܡܫܐ ܝܘܡܢ̈ܐ ܓܗ ܚܕ ܚܘܪܙܐ ܥܒܕܘܟ ܩܕ ܦܐܫ ܡܨܠܝܐ ܐܢ ܥܕܢܬ̈ܐ. ܐܝܩܪܐ ܕܗܡܙܡ ܠܝ ܥܡܘܟܘܢ ܒܢܝ̈ ܐܘܡܬܝ ܘܗܘܝܬܘܢ ܚܘܒܢ̈ܐ ܡܘܝܕܠܐ ܘܦܠܚܚ ܟܠܢ ܩܐ ܐܬܘܪ، ܐܬܘܪ ܕܝܢ ܝܠܗ، ܐܬܘܪ ܕܠܐ ܝܠܗ ܐܢܫ̈ܐ ܐܚܪ̈ܢܐ، ܦܐܢ ܐܬܪ̈ܘܬܐ ܠܐ ܝܢܐ ܨܦܝܝ، ܩܡܘ ܐܢ ܡܠܬ̈ܐ ܐܚܪ̈ܢܐ ܗܘܝܐ ܝܠܗ ܐܬܪ̈ܘܬܐ، ܓܪܓ ܘܚܡܘܝܐ ܘܒܢܛܪܐ ܐܬܪܐ، ܐܚܢܢ ܙܐ ܓܪܓ ܗܘܝ ܠܢ. ܐܬܘܪ̈ܝܐ ܝܘܚ. ܩܘܡܝܘܬܢ ܐܬܘܪܝܐ ܝܠܗ، ܣܘܪܝܢܝܐ ܝܠܗ، ܟܠܕܢܝܐ ܝܠܗ، ܥܝܒܐ ܝܠܗ ܐܚܪܢܐ ܕܥܪܝ ܠܒܝܬܐ. ܗܪ ܐܕܝܐ ܡܢ ܚܘܦܘܢܐ ܓܢܝܗܝ ܟܡܐ ܐܡܐ ܫܢ̈ܐ ܐܚܪܢܐ ܕܥܪܝ ܠܒܝܬܐ ܐܫܘܪܝܐ. ܓܘ ܕܐܗܐ ܟܠܦܬ ܐܬܘܪܝܬܐ ܕܥܪܝ ܠܒܝܬܐ. ܪܝܓܘܟܘܢ، ܩܘܪܒܢܘܟܘܢ ܝܠܗ ܣܝܠܕܐ ܘܗܠ ܚܘܪܙܐ ܐܚܪܢܐ ܕܒܬ ܚܙܝܬܘܢ ܠܗ، ܫܒܩܢܘܟܘܢ ܒܫܠܡܐ ܘܦܘܫܘܢ ܒܫܝܢܐ.